ཨོ་ཡིན་ན། ལ་དྭགས་སི་ང་ཏང་སྤྱི་ཚོགས་སི་ནང་ཁུལ་ལ་དྭགས་སི་མི་མང་མ་མང་པོའི་ཕྱག་ལས་རྒྱས་པ་མཛད་དེ་ན་ཅང་ཐེ་ཚོམ་མེད་དང་། ཆོས་ལུགས་སོ་སོ་བསྟེན་མཁན་ནི་མི་མང་ཚང་མས་ལ་དྭགས་བཞེངས་ཅེས་སི་ནང་ང་ཀོན་ཊི་བིའུ་ཤན་ཡོད་དེ། ང་ཏི་རྩ་ཅན་ལི་ཌར་གུན་ནི་ལ་དྭགས་པ་རྒན་པ་ལི་ཌར་གུན་ནི་སྐུ་གཤེགས་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུ་མདུན་གུན་ནི་ཨག་བར་ལ་དྭགས་ཀྱི་ཙོགས་རྩ་ཅན་ལི་ཌར་གུན་ནི་དེ་ན་ཙོགས་ལ་ཡང་ང་ཏང་ཙམ་ཞིག་ཨིན་ཌི་བི་ཇུ་ཨལ་ང་ཏང་དེ་དུས་སི་ང་ཏང་ལི་ཌར་གུན་ནི་དེ་ཚང་མའི་འོ་བརྒྱལ་ལམ་སྟེ། ལ་དྭགས་པོ་བདེན་པ་རང་ང་ཞ་ཚང་མ་སྡུག་བསྔལ་ལ་འདུག་ཟེར། ཅི་ཟེར་ན། ལ་དྭགས་པ་ཀ་ཐོབ་པའི་ཐོབ་ཐང་པོ་ང་ཞ་ཐོབ་དགོས་ཤེས་ཡོད་པས་དེ་ཐོབ་པའི་ཐོབ་ཐང་པོ་ཐོབ་པ་མི་འདུག་ཟེར་ཏེ་སི་ཊྲ་གལ་མཛད་དེ་དེ་རིང་ང་ཏང་ལ་དྭགས་སོ་མའི་ནང་ཁུལ་ང་ཏང་ཚང་མ་ཨི་ཟུག་སྐྱིད་པོ་ནང་མཉམ་པོ་དེ་རིང་ང་ཏང་ཐག་རིང་མི་ལམ་ལྟ་ཅེས་སི་སྐབས། ཐོབ་སྟེ་ཡོད་ན་ངས་ཟ་བ་རོ་ཏེ་བོ་ཏེ་དྲིན་ཅན་རྩ་ཅན་ལི་ཌར་གུན་ནི་བཞག་སྟེ་ནོག་བསམ་ནོག་ཡ། ང་ཏང་ཚང་མ་རྒྱུས་སེ་ནོག། འཛམ་བུ་གླིང་ངི་ནང་ནེ་ཀ་ང་ཏང་ཆོས་ལུགས་མཐུན་འབྲེལ་ལེབ་ཡ་ང་ཏང་ཚང་མ་མ་སྐར་རྟགས་ནང་མཉམ་པོ་དེ་རིང་ལ་དྭགས་པོ་སྤེ་ཚུལ་ལ་ང་ཏང་མེད་ནོག་ཀ་ཚང་མ་ལ། སོང་པ་སང་དེ་ཡང་ཚང་མ་ང་ཏིའི་རུ་དེ་ན་ང་ཏང་ཡོད་དེ་ནོག་པ་ལེ། ངས་ཕྲུ་གུ་ན་དེ་འདྲ་ཞུ་ཅེས་ཡིན། དེ་རིང་ཚང་མའི་སང་ལ་ད་བདེན་པ་བསམ་མ་རག་མི་ཞ་ཚང་མ་པི་རི་བི་ལེཇ་ཡིན་ནོག་བསམ་མ་རག་ཅིག་ད་ང་ཏང་ཡི་པུ་ར་ལ་དྭགས་སི་ང་ཏང་སྤྱི་ཚོགས་སི་ནང་ཁུལ་ལ་དྭགས་སི་མི་མང་མ་མང་པོའི་ཕྱག་ལས་རྒྱས་པ་མཛད་དེ་ན་ཅང་ཐེ་ཚོམ་མེད་དང་། ཆོས་ལུགས་སོ་སོ་བསྟེན་མཁན་ནི་མི་མང་ཚང་མས་ལ་དྭགས་བཞེངས་ཅེས་སི་ནང་ང་ཀོན་ཊི་བིའུ་ཤན་ཡོད་དེ་ནོག། དེ་རིང་ལ་དྭགས་པོ་ཀ་ཟུག་ལ་དྭགས་ཤིག་ང་ཏང་གྱུར་ཏེ་ཡོད་ན་དེ་བས་ན་ཁུ་ག་ལ་དྭགས་སི་མི་རེ་རེ་ངའི་ཀོན་ཊི་བིའུ་ཤན་ཡོད་དོ་ཚང་མ་དེ་ཡང་ཨོ་རི་ལ་དྭགས་པོ་མ་ཡོངས་པའི་ལ་དྭགས་པོ་ཀ་ཟུག་ཤིག་ང་ཏང་བོར་ཅེས་ཡིན། དེ་བས་ན་ཁུ་ག་ང་ཏང་ཚང་མ་ངལ་མ་ངལ་ལ་མི་རེ་རེ་ཉན་ན་ད་ཅིག་ནམ་སྟེ། ལ་དྭགས་བཞེངས་ཅེས་སི་ཕི་ཡ་ཐག་རིང་ངི་བསམ་པ་སལ་ཏེ་ཕྱག་ལས་མཛད་དགོས་ཤེས་ཡིན་ནོག་བསམ་མ་ཡ་ལེ། དག་ས་ང་ཏང་ཨི་ཀ་ནེ་ཅོ་ཅོ་ཅིག་ཅིག་ནེ་ཤ་ནལ་རི་པི་རི་ཛེནཊ་ཅོས་ཏེ་ནོག་ཡུ་ཊི་ལ་དྭགས་པན་ཆ་གི་ནང་རག་ཕུཊ་བོལ་ལི་ནང་རག་དེ་ན་ཙོགས་ལ་ཡང་སྤོར་ཊི་ཅིག་གི་ནང་རག་པིན། སོང་པ་སང་དེ་རིང་ལ་དྭགས་སི་ཨའི་ཌེན་ཊི་ཊི་ཁུར་ཏེ་དེ་རིང་ང་ཏང་པུ་ར་རྒྱ་གར་དེ་ཡང་ཡུལ་ཚང་མ་ན་མཉམ་པོ་ང་ཏང་དེ་མཛད་ཅེས་སི་ང་ཏང་དེ་རིང་སྐབས་ཤིག་ཐོབ་སྟེ་ཡོད། ང་ཞ་རང་དུས་པོ་ཞུ་བ་ན་ཌིས་ཊྲིཀ་སང་ཀེན་ལ་ང་ཞ་མ་ནེ་བསམ་པ་བཏང་ཉན་ཅེས་མན་ཏེ། ཨོ་ལེ། ང་ཞའི་ཕི་ཡ་སྤོར་ཊི་སི་ནང་ཁུལ་ག་ཌིས་ཊྲིཀ་ལེ་ཝལ་པོ་རྩེ་ཅེས་པོ་ཁོ་རང་ང་ཞའི་ཕི་ཡ་ནེ་ཤ་ནལ་རྩེ་མཁན་ནང་འདྲ་འདྲ་ཡོང་ཅེས་ཏེ་ཟེར་ནས། སོང་ལེ། ཅི་ཟེར་ན་དེ་སང་ཐག་རིང་ཡ་མ་ནེ་ཉིན་ལམ་ལྟ་ཉན་ན་ལ་དྭགས་སོགས་ཟེར་ན་འདུག་སེ། ཡ་མང་པོ་ཉན་ན་ང་ཏང་པོ་ལོ་གྲའུནཌ་ནེ་ང་ཏང་པ་རའི་ཝེཊ་ཊུར་ན་མེནཊ་འདི་ཅོ་ཅེས། ཕུཊ་བོལ་ཡིན་ན་ཀྲི་ཀེཊ་ཡིན་ན། སོང་པ་སང་བ་ཀི་ང་ཏང་དེ་རིང་དེ་རེ་ཀ་དག་ས་ཀ་ཨོ་པོར་ཅུ་ནི་ཊི་ངེ་ཞ་ཐོབ་སྟེ། དེ་རིང་ལ་དྭགས་རི་པི་རི་ཛེནཊ་ཅོས་ཏེ་ཧར་སྤོར་ཊི་སི་ཧར་ཕིལ་ཌི་ནང་ཁུལ་ང་ཏང་གོ་བ་ཆ་ཅེས་སི་དེ་སྐབས་སུ་ཐོབ་སྟེ་དང་། དེའོ་ང་ཞའི་དུས་སྔོན་ལ་ཡོང་ཅེས་མ་ནེ། 2019 སང་སྔོན་ལ་དེ་དུས་པོ་མེད་པས། ཀ་ངེ་ཞ་ཆ་ཕྲུ་གུ་མང་པོ་རྒྱུས་ཡོད་དོ། དེ་རིང་ཚུགས་པ་ཚོར་ལ་ཇམ་མུ་ཀ་ཤི་མིར་རི་ཊིམ་ནང་ལ་ལ་དྭགས་པ་ཞིག་གི་དེ་ནང་ཁོ་པར་ཊི་སི་པེཊ་ཅོས་ཏེ་ཇེ་ཨེནཌ་ཀེ་རི་པི་རི་ཛེནཊ་ཅོས་ཀྱག་ཟེར་ཏེ། མ་དཀོན་མོ་ཟེར། ཀ་ཟུག་སྤོར་ཊི་ཞིག་ན་ནམ་ས། ང་ཏང་མ་ནེ་རི་པི་རི་ཛེན་ཊེ་ཤན་ཁོ་རང་ཐོབ་ཅེས་མ་ནེ། དེ་རིང་ངས་བསམ་པ་ལ་བདེན་པའི་ངེ་ཞ་ཚང་མ་བསོད་བདེ་ཅན་ནི་ནོག་བསམ་པ། ང་ཏི་རྩ་ཅན་ལི་ཌར་གུན་ནི་ལ་དྭགས་པ་རྒན་པ་ལི་ཌར་གུན་ནི་སྐུ་གཤེགས་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུ་མདུན་གུན་ནི་ཨག་བར་ལ་དྭགས་ཀྱི་ཙོགས་རྩ་ཅན་ལི་ཌར་གུན་ནི། དེ་ན་ཙོགས་ལ་ཡང་ང་ཏང་ཙམ་ཞིག་ཨིན་ཌི་བི་ཇུ་ཨལ་ང་ཏང་དེ་དུས་སི་ང་ཏང་ལི་ཌར་གུན་ནི་དེ་ཚང་མའི་འོ་བརྒྱལ་ལམ་སྟེ་ལ་དྭགས་པོ་བདེན་པ་རང་ང་ཞ་ཚང་མ་སྡུག་བསྔལ་ལ་འདུག་སེ། ཅི་ཟེར་ན། ལ་དྭགས་པ་ཀ་ཐོབ་རི་ཐོབ་ཐང་པོ་ང་ཞ་ཐོབ་དགོས་ཤེས་ཡོད་པིན། དེ་ཐོབ་རི་ཐོབ་ཐང་པོ་ཐོབ་པ་མི་རུག་ཟེར་ཏེ་སྟྲ་གལ་མཛད་དེ་དེ་རིང་ང་ཏང་ལ་དྭགས་སོ་མའི་ནང་ཁུ་ང་ཏང་ཚང་མ་ཨི་ཟུག་སྐྱིད་པོ་ནང་མཉམ་པོ་དེ་རིང་ང་ཏང་ཐག་རིང་ངི་རྨི་ལམ་ལྟ་ཅེས་སི་སྐབས་ཐོབ་སྟེ་ཡོད་ན་ངས་བསམ་པ་དེ་བོ་དེ་དྲིན་ཅན་རྩ་ཅན་ལི་ཌར་གུན་ནི་བཞག་སྟེ་ནོག་བསམ་ནོག་ཡ་ལེ། དེ་དེ་ཀ་ཁོང་ནི་དེ་དུས་པེ་ཀ་ཙམ་ཞིག་འབད་བརྩོན་མཛད། དེ་བས་དེ་རིང་ཕྲུ་ཊ་པོ་ངེད་ཅག་ང་ཏང་ཡི་ལག་ས་ཕྲུ་གུ་ནི་དེ་རིང་ནམ་སེ་ནོག། ད་མ་ཡོངས་པའི་ལ་དྭགས་པོའང་ཐོ་རེ་ག་ཟུག་ཞིག་ཡོང་དགོས་ཤེས་ཟེར་ནོག་ཟེར་ར་ན་དེ་གཅིག་པོ་ངེད་ཅག་ནི་ནམ་དགོས་ཤེས་ཟེར་ནོག་བསམ་པ་ལེ། དེ་དུས་སི་ཀ་གང་ནི་གཅིག་ནམ་དགོས་ཤེས་ཡོད་ཀྱག་དེ་ནི་གཅིག་ནམ་ཀྱག་ལ་དྭགས་བཞེངས་ཅེས་ལ། ད་ཨིལ་སྟིང་ནས་མ་ཡོངས་པའི་ལ་དྭགས་སི་གཅིག་པོ་ང་ཏང་ངོ་ནི་ཀ་ཕོག་སྟེ་ནོག། དེ་སང་ང་ཏང་ཡོང་ཅེས་ཅ་ནས་ང་ཏང་དེ་རིང་ལོ་བརྒྱའི་སྟིང་ནས་ལ་དྭགས་ག་ཟུག་ཞིག་ཡོང་ཟེར་ར་ན་དེ་གཅིག་པོ་ཡི་ཕྲུ་གུ་ནི་ཀ་ཕོག་སྟེ་ནོག། དེ་གི་ཡ་ངས་དེ་རིང་དེ་ཞུ་ཅེས་ཡིན། ཚང་མ་ལ་བདེན་པའི་ཐུགས་བསམ་རྒྱས་པ་བསམ་སྟེ། སྙིང་གི་ཀ་ལག་པ་བོར་ཏེ་ལ་དྭགས་སུ་ཕེ་ཅི་ཅོ་ན་རྒྱལ་ལ་ཆ་ཅེས་ཟེར་ནོག་བསམ་སྟེ་ངེད་ཅག་ཚང་མ་ལ་ཕྱག་ལས་མཛད་དགོས་ཤེས་ཟེར་ནོག་བསམ་མ། དེ་རིང་ང་ཏང་ཨའི་ཌེན་ཊི་ཊི་ང་ཏང་ལོགས་ཏེ་ཐོབ་སྟེ་ཡོད་ན་རྒྱ་གར་གཞུང་གི་ཐུགས་རྗེ་བཀའ་དྲིན་ལ། 2019 ནི་ནང་ཁུལ་ལ་ལ་དྭགས་ལ་ཡུ་ནི་ཡན་ཊེ་རི་ཊོ་རི་ཚད་མ་ཐོབ་པིན་ན་དེ་རིང་ལ་དྭགས་སི་ཨའི་ཌེན་ཊི་ཊི་མེད་ཀྱག་ལེ། དེ་རིང་ལ་དྭགས་ཟེར་ཏེ་ཨི་ཀ་དག་ས་ཅོ་ཅོ་ཞིག་གི་ཡུ་ཊི་ལ་དྭགས་རི་པི་རི་ཛེནཊ་ཅོས་པིན་ཟེར་ནོག་ཕུཊ་བོལ་ལ་ན། ང་ཏི་ཨའི་ཌེན་ཊི་ཊི་ཁུར་ཏེ་སོང་ཀྱག་ད། དེ་རིང་གཟིགས་ས་ཟ། ཧར་སྤོར་ཊི་སི་ན་པན་ཇབ་ཙོགས་ཤིག་ང་ཏང་ཀ་ནས་བསམ་པ་བཏང་ཀྱག་ལ་ལ་དྭགས་པ་ཙོགས་ཤིག་སྟེ་ཡ་ནོག་ཟེར་ཏེ་ཨེ་ཟ་ཊིམ། སོང་ལེ། དེ་རིང་ཊའེ་ཀོན་ཌོ། ཅི་ཟེར་རུ་ལེ། མར་ཤལ་ཨར་ཊི། ཝོ་ལི་བོལ། བེཌ་མིན་ཊོན། ཊེ་བལ་ཊེ་ནིས། ཅི་ཚང་མའི་ནང་ལ་དྭགས་སི་ཨའི་ཌེན་ཊི་ཊི་ཁུར་ཏེ་ང་ཏང་ཕྲུ་གུ་ན་དེ་པ་ལེཊ་ཕོམ་པོ་ཐོབ་སྟེ་ནོག། སྤོར་ཊི་སི་ནང་ང་ཏང་མིང་ཅོ་ལ་ལེ། ཡུ་ངེས་དཔེ་ཙོགས་ལ་ཆུང་ཅིག་ནས་དེ་ནས་ལེ། དེ་ན་ཙོགས་ལ་ང་ཏང་མལ་ཊི་པལ་ཨོབ་ཤན་ཨོ་པོར་ཅུ་ནི་ཊི་ཨི་ལ་དྭགས་སོ་མའི་ནང་ང་ཏང་ཕྲུ་གུ་ན་ཐོབ་སྟེ་ནོག། སྐྱོད་པ་སང་དེ་ཡོད་ཡ། ཡུ་རིན་མེད་ཅོ་ཅེས་པོ་ངས་བསམ་པ་ལ། ང་ཏང་རང་ཕི་ཡ་གོ་སྐབས་ལེབ་ཅེས་ཟེར་མ། སྤེ་ར་ཆེན་མོ་ཞིག་ཡིན་ཅེས་འདུག། མ་མི་འོས་པའི་ལ་ཞིག་ང་ཏང་ཡ་ཀ་ནས་ནོར་འཁྲུལ་ཆ་ཅེས་འདུག། ཀ་ཅ་ལ་པོ་དེ་རིང་ང་ཏང་ང་ཏི་ཨའི་ཌེན་ཊི་ཊི་ང་ཏང་ལ་ལེབ་སྟེ་ཡོད། དེ་སྟིང་ནས་དེ་བོ་མ་དོ་ད་ནོག་ཟེར་ར་ན། དེ་ནི་ངས་བསམ་པ་ལ་དེ་ཚང་མ་ང་ནོར་སྐྱལ་ཅིག་ཡོང་ཅེས་ཤ་ནས་དུས་སུ་ནི་ཀ་ཡང་ང་ཏང་ངོ་ནི་ཀ་ཨི་ཚང་མ་ཆེན་མོ་ཞིག་ལེབ་ཅེས་མ་ནོག་བསམ་པ། དེ་ཕི་ཡ་དེ་རིང་བདེན་པ་ཐུགས་བསམ་སལ་ཏེ་ཚང་མ་ལ་ལ་དྭགས་པོ་བཞེངས་ཅེས་སི་ང་ཏང་ཕི་ཡ་བསམ་པ་སལ་དགོས་ཤེས་ཟེར་ནོག་བསམ་པ། དེ་ནང་ནས་ཡང་མ་ཡོངས་པའི་ང་ཏང་ཕྲུ་གུ་ནི་མི་ཚེའོ་ག་ཟུག་གི་སྟན་པོ་བོར་རེན་ཟེར་ཏེ། ང་ཏང་ཨི་སང་སྔུན་ལ་ང་ཏི་རྒན་པ་ང་ཏང་དྲིན་ཅན་རྩ་ཅན་ལི་ཌར་གུན་ནི་མ་ཧྲན་ཏེ་ཀོན་ཊི་བིའུ་ཤན་མཛད་དེ་དེ་རིང་ལ་དྭགས་མ་ཕུན་སུམ་ཚོགས་པའི་ལ་དྭགས་ཟེར། ཐོ་རེ་ཡུ་ཞིག་ག་ལ་འགོར་ཅེས་མ་ནོག་ལེ། དེ་ཡོད་ཡ། ངེད་ཅག་གཞོན་ནུ་ཚང་མ་ལ་དེ་ནང་ཞུ་ཅེས་ཡིན། ཕྲུ་གུ་ན་ང་ཨོ་པོར་ཅུ་ནི་ཊི་ཆེན་མོ་ནོག། ཅི་ཞིག་ཕྱག་ལས་མཛད་ད་ན། བདེན་པའི་བསམ་པ་སལ་ཏེ། མ་ཧྲན་ཏེ་སེལཕ་ཨིན་ཊྲོ་སྤེག་ཤན་ཡོད་ཅེས་པོ་ཁག་ཅན་ནོག། རི་སར་ཆ་ཅོ་ཅེས་པོ་ཁག་ཅན་ནོག། རྒྱུས་ཅོ་ཅེས། མུན་དིག་གི་ནང་ང་མི་གི་ཀ་ང་ཏང་པ་ཏི་ལམ་སྟེ་འགྲུལ་བཏང་ན་ནི་ང་ཏང་དེ་དེ་ནི་ཏན་ཏན་ནི་ནོག་དེ་དེ་མ་ལང་ཆ། སོང་པ་སང་ཅི་ཞིག་གི་ནང་ངེད་ཅག་ཆེན་ཚ་བ་དང་ག་ཟུག་སྤེ་ར་ཞིག་གི་ནང་ཡོང་བ་འགྲོ་ག་ཟུག་ལ་ཞིག་ཅོན་ཚ་བ་དང་དེ་འོ་ནི་ནང་བདེན་པའི་ཀོན་སལ་ཊེ་ཤན་ཡོང་དགོས་ཤེས་པོ་མ་ཁག་ཅན་ནོག་བསམ། གའི་ཌེན་སི་ཡོང་དགོས་ཤེས་གཞན་མ་ཏི་ཅེས། དེ་ནས་རང་བརྟན་པོ་ཆ་ན་ཀི་ཨི་བེ་ན་ང་ཏན་ཏན་ངའི་ཕིའུ་ཅར་པོ་སི་ཀྱོར་ཡིན་ནོག་ཟེར་ར་དང་། དེ་ནས་དེ་བེ་ན་ངེད་ཅག་འགྲུལ་དགོས་ཤེས་ཟེར་ནོག་བསམ་པ་ལེ། སོང་པ་སང་ངེད་ཅག་ནི་ག་ཅིག་མ་ཆེན་མོ་ནོག། དེ་རིང་ལ་དྭགས་སི་ནང་ཅི་ཚང་མ་ཨོ་པོར་ཅུ་ནི་ཊི་ང་ཏང་ཡིན་ན་ཐོབ་མེད་དོ། ཅི་ཚང་མེད་ན་མེད། དེ་རིང་ཅི་རྨི་ལམ་ལྟ་ན་དེ་བོ་མི་རུག་ཅེས་ཤིག་མེད་ཀྱག་ལེ། ཅའི་དེ་བོ་ཨེ་ཇུ་ཀེ་ཤན་ནི་ནང་ཡིན་དོ། དེ་རིང་ང་ཏང་མདང་ར་ང་ཞེ་ཨེལ་ཇི་སཱབ་ལེ་ཝལ་ལེ་ཀ་ང་ཞེ་མི་ཊིང་ནན་པིན། ངེད་ཅག་མང་པོ་རྒྱུས་མེད་འགྲོ། དེ་རིང་མེ་རི་ཊོ་རི་ཡས་སི་ཊུ་ཌེན་ཊི་གུན་ན་ཨི་ཡུ་ཊི་ནང་ཁུ་ག་ཊེནཐ་སྟིང་ནས། དེ་འོ་ན་དེ་རིང་ང་ཏང་ཡུ་ཊི་ཁོ་རང་ཀ་ང་ཏང་དེ་རིང་ཕར་དར་སི་ཊ་ཌིས་ཅོ་ཅེས་པེ་ཕི་ཡ་ང་ཏང་སི་ཀོ་ལར་ཤིབ་བཏང་ཡོད་དེ་ནོག་ཡ་ལེ། དེ་ན་ཙོགས་ལ་མདང་ང་ཞེ་ཐབས་ཆ་ལེན་པིན། ཨི་སང་ལོ་གཉིས་སྔུན་ལ་ཀའུན་སིལ་ལེ་ང་ཞེ་སུ་པར་30ཟེར་ནང་ང་ཞེ་སྐིམ་ཅིག་ལོན་ཆ་ཅོས་པིན། ཀ་ནང་ཁུག་ག་མེ་རི་ཊོ་རི་ཡས་ཕྲུ་གུ་30། མེ་རི་ཊོ་རི་ཡས་ཕྲུ་གུ་30ཨ་པུ་ར་ཕུལ། ཏེ་ནང་ནེ་ཡང་ཉལ་པ་ཅན་ནུ་ན་མང་ང་རིག་ང་ཏང་ཨོ་པོར་ཅུ་ནི་ཊི་ཏང་ན་སྐབས་ཏང་ན། བདེན་པ་ཨི་ཙོགས་འཆར་གཞི་འོ་ནི་འོས་པ་འོ་སུ་འདུག་ཟེར་ཏེ་ཏེ་འོ་ལྟས་ཏེ། འོ་ཏེ་ནང་ནེ་ཉམ་པོ་ཉམ་པོ་ཨི་འཆར་གཞི་འོ་ཨི་ཙོགས་ཕྲུ་གུ་ཞིག་ག་ཐོབ་ན་ཏེ་ནེ་ཏེ་འོ་ཏེ་ནང་ང་ཐར་ཁེལ་པོ་ལུས་ཤེས་འདུག་ཟེར་ཁན་ཏེ་ཙོགས་མེ་རིཊ་ལ་ལྟས་ཏེ་ང་ཞེ་ཀའུན་སིལ་ལི་ཀ་སུ་པར་30ང་ཏང་སི་ཝིལ་སར་ཝིས་སི་རེ་ཛི་ཌེན་ཤལ་ཀོ་ཅིང་ལྡི་ལི་ནང་ཁུག་ག་ཏང་ཅེས་སི་ང་ཞེ་འཆར་གཞི། དེ་རིང་སང་ལོ་གཉིས་སྔུན་ལ་ང་ཞེ་བིངས་ཏེ་ལོ་ཆུང་ང་ཞེ་ཕྲུ་གུ་30་30དག་ས་ལྡི་ལི་ཡ་ཕུལ་ང་ཏང་ཀའུན་སིལ་སི་པོན་སར་རི་ཀ་དག་ས་ལྡི་ལི་ཡ་རེ་ཛི་ཌེན་ཤལ་UPSC་ང་ཏང་ཀོ་ཅིང་ཅོ་ནེ་དང་། ཕྲུ་གུ་30་30ལེ། ཕྲུ་གུ་30བེཆ་གསུམ་པ་ད་ལོ་ང་ཞེ་དང་གལ་ཏེ། དེ་རིང་ཏེ་ཚང་མ་གཟིགས་ཏེ་ཨི་ཡོང་ཚང་མ་ང་ཏང་ཕྲུ་གུ་མང་པོ་འདུག། ཀའུན་སིལ་ལི་བ་ཇེཊ་ད་ཁོ་ལི་མི་ཊེཌ་ཅིག་མ་ནེ་མེད་ཀྱག། UT ལ་ནི་ཀ་ཨི་ཡོང་སང་མང་ང་ཏང་རྒྱས་པ་ཟ་ཉན་ཅེས་འདུག། ད་རུང་ཕྲུ་གུ་མང་པོ་སྐབས་བཏང་ཉན་ཅེས་འདུག་ཟེར་ར་ཅིག། ཏེ་ནེ་དང་LG ས་བེ་ང་ཞ་ལེ་ཀའུན་སིལ་ལ་པིན་ཀར་གིལ་ཀའུན་སིལ་ལ་པིན་ཏེ་ན་ཏེ་ཐག་ཆད་ཏེ་ཏེ་ཡོང་ཅེས་ཅ་ནེ་ཞག་གུན་ནི་ནང་ང་ལེ་ནེ་ཡང་ཕྲུ་གུ་40། ཀར་གིལ་ནེ་ཕྲུ་གུ་40་UT སི་པོན་སར་རི་ཀ་UPSC་ང་ཏང་སི་ཝིལ་སར་ཝིས་སི་ཨེག་ཛམ་མི་པི་པེ་རེ་ཤན་ནི་ཏེ་ཡ་ལྡི་ལི་ནང་ཁུག་ང་ཞེ་རེ་ཛི་ཌེན་ཤལ་ང་ཏང་ཀོ་ཅིང་ཅོ་ཐག་ཆད། ཏེ་བོ་མན་པ་ཀའུན་སིལ་ལི་ང་ཞེ་དང་ང་ཏང་UT སོང་བ་གྱུར་ཏེ་སྟིང་ནེ་ང་ཏང་ཙམ་ཞིག་ང་ཏང་ཇོབ་ཡོད། ང་ཏང་མང་ཆེ་བ་ཁེ་ཏེ་ན་ཌིས་ཊ੍రిག་ཀ་ཌར་མན་ཁན་ཌི་བི་ཞ་ནལ་ཀ་ཌར་རི་པོསཊ་པོ་ཚང་མ་ནོན་གེ་ཛེ་ཊེཌ་པོསཊ་པོ་ཚང་མ་དང་SSC་ཡ་རེ་ཕར་ཅོས་ཀྱག། SSC་ཡ་རེ་ཕར་ཅོས་ཏེ་སྟིང་ནེ་SSC་སི་ལེ་བས་པོ་ང་ཏང་ཕྲུ་གུ་ནི་ལྷ་མ་སོང་བ་འདུག། བྱས་ཙང་ང་ཏང་ཇམ་མུ་ཀ་ཤི་མིར་ན་ཡང་བོད་པ་སྐྱོད་པ་སང་ང་ཞེ་ལེ་ཀའུན་སིལ་ལི་ཏེ་བོ་ཐག་ཆད་ནེ་པིན་ཀི་ང་ཏི་ཕྲུ་གུ་ན་ཙམ་ཞིག་ཉན་ནང་རྒྱབ་མ་ནེ་ལུས་ཤུག་པ་གོས། ཨི་སི་ལེ་བས་པོ་སོ་མ་འདུག། ཨི་སི་ལེ་བས་ནང་ཉམ་པོ་ང་ཏང་ཕྲུ་གུ་ཀ་ཟུག་གི་པི་པེ་རེ་ཤན་འདྲ་འདྲ་ཅོ་ཅུག་ཨིན། ད་གི་ཐོ་རེ་SSC་ཨེག་ཛམ་པོ་ལ་མོ་ནང་ཉམ་པོ་ཕེས་ཅོ་ཨིན་ཟེར་ར་ཅིག། ཏེ་ནེ་ང་ཞེ་ཐག་ཆད་ནེན་ཏེ་SSC་དང་གོ་མེ་ཨེག་ཛམ་ནི་ཆ་སང་སྔུན་ལ་2500ཕྲུ་གུ་ཞིག་ག་ང་ཞེ་ཕི་རི་SSC་ཀོ་ཅིང་ང་ཏང་ལེ་ནང་ཁུག་ང་ཞེ་ཏང་སྟེ་ཡ་ལེ། ཏེ་འོ་ན་ལྡི་ལི་ནེ་ང་ཏང་ཊྲེན་ང་ཏང་ཧའི་ལི་པྲོ་ཕེ་ཤ་ནལ་མ་རྒྱལ་ལ་ཀོ་ཅིང་ཨིན་སི་ཊི་ཊུཊ་ཧྲུལ་ཁན་ནི་ནང་ནེ་མཁས་པ་ཕེས་ཏེ་ཁྱོངས་ཏེ་ང་ཞེ་ལེ་SSC་ཀོ་ཅིང་ཏང་སྟེ། དེ་རིང་ངེ་ཞེ་SSC་རི་ཛལ་པའི་ཀམ་པེ་རི་ཛན་མཛད། ལེ་ཌིས་ཊྲིག་ཀར་གིལ་ཌིས་ཊྲིག་ན་ཨེ་ཅིབ་མེནཊ་པོ་ངེ་ཞ་ཏེ་ན་མཐོང་ཅེན་སོང་། ངེ་ཞ་གཟིགས་ས་ཀམ་པེར་ཅོ་གང་ནང་ཁུག་པར་ཕོར་མེནས་ཌིས་ཊྲིག་གཉིས་ཀའི་པར་ཕོར་མེནས་པེ་ན་ཅི་ཕ་རག་འདུག་ཟེར། སོང་པ་སང་ཏེ་ཙོགས་ལ་དེ་རིང་ངེ་ཞ་ཅི་ཚང་མའི་ནང་ཁུག་ལ་འོ་སྡོམ་རག་ཟེར་ར་ད་ཀ་ཟུག་སི་ཊུ་ཌེནཊ་ཅིག་ང་ཞེ་ཀ་ལེབ་བ་འགྲོ་ཅི་ཞིག་ཆུང་ཌི་མཱནཌ་ཁུར་ཏེ་ཡོང་བ་དང་དེ་རིང་ང་ཞེ་ན་ཟེར་ར་ནོག། སྔུན་ལ་ཅོན་ཚང་མ་ནང་ཅོ་ཅེས་ཟེར་ཏེ་སྐབས་ཀུན་མེད་ཀྱག་པ། ང་ཏི་ལ་ཏེ་རི་སོརས་ཀུན་མེད་ཀྱག་པ། དེ་རིང་རི་སོརས་ཡོད་པ་སང་ཅོ་ཅེས་ནང་ལ་མོ་སོང་སྟེ་ནོག། སུ་ཞིག་ཌི་མཱནཌ་ཁུར་ལ་ནང་ང་ཞེ་ན་མ་ནེ་ཟེར་མི་ཤེས་ལེ། ཏེ་ཟ་ཀའུན་སིལ་ལི་ནང་ཁུག་ང་ཞེ་སུ་ཞིག་ག་སུ་ཀ་ཟུག་ཕྲུ་གུ་ཞིག་ཡོད་ན་ཅི་པྲོབ་ལེམ་ཁུར་ཏེ་ཡོད་ད་ནང་དེ་རིང་ཏེ་ཚང་མ་ང་ཏང་སྒྲུབ་བཅུག་ཨིན་ཅེས་སེ་ང་ཏང་ཏེ་སྐབས་པོ་བཏང་སྟེ་ཡོད་ཀྱག། འོ་ཏེ་སྐབས་པོ་ང་ཏང་དེ་རིང་ལ་དྭགས་སུ་UT་སོ་མེད་ལ་སོ་སོ་ཀྱག། སྔུན་ལ་ཨི་ཙོགས་མེད་ཀྱག་ལེ། ང་ཞ་རྒྱུས་ཟེར་ནོག་པ་ལེ། སྐོ་ལར་ཤིབ་པོ་དག་ས་ཙམ་ཞིག་ཐོབ་པ་སྔུན་ལ་ཅི་ཡོད་པིན་ཟེར་ཏེ། དེ་རིང་ལ་དྭགས་ལ་ཅི་ཚང་མའི་ནང་ཁུག་ཨིན་སེན་ཊིབ་ཟེར། ཞིང་པ་པའོ་ནི་ཕི་ཡ། སིལ་ཀ་ནི་ཕྲུ་གུ་ནི་ཕི་ཡ། ཁམས་སའི་ནང་ཁུག་ག་ཉལ་བ་ཅན་ནུ་ན་སྐོར་ཡང་པའོ་ན་ཅི་ནང་ཁུག་ག་ང་ཏང་སང་མ་པི་རི་ཝི་ལེཇ་སི་ཊི་ཛན་དེ་རིང་རྒྱ་གར་གོམ་དེ་ནང་མེད་འགྲོ་ངེ་ཞེ་ཀམ་པེར་ཅོ་ས་ལེ། ཅི་ཚང་མའི་ནང་ཁུག་ང་ཏང་དེ་རིང་ཕེ་སི་ལི་ཊིས་ཐོབ། ལ་དྭགས་སི་ནང་ཁུག་ཨིན་ཕྲ་སི་ཊྲག་ཅར་རི་ཐོག་པོ་ནེ་ངེ་ཞེ་གཟིགས་ས་ཟ། ཨིན་ཕྲ་སི་ཊྲག་ཅར་རི་ཀམ་པེ་རི་ཛན་ཟ། དེ་རིང་ཀ་ཟུག་སི་ཀིམས་གུན་ནི་ནང་ང་གོར་མེནཊ་ནེ་ཀ་སབ་སི་ཌི་ཡོད་ང་ཏང་ཨི་ཀ་ཐོབ་བ་མི་རུག་ཟེར་ཏེ་ངེ་ཞེ་གཟིགས་ས། ཅི་ཚང་མ་ནང་ང་ཀྱག་ལེ། ལྡི་ལི་ནང་ཁུག་ག་ལཱཇ་པད་ནཱ་གར་ནང་ང་ཏང་སང་མང་ང་པོ་པུ་ལེ་ཤན་མེད་ཀྱག། ཏེ་འོ་ནེ་ ལའིཕ་སི་ཊའིལ་པོ་ནང་ལ་དྭགས་པོ་ནི་ལའིཕ་སི་ཊའིལ་ནང་ཀམ་པེར་ཅོ་ཟ། དེ་ནས་ང་ཏང་རྒྱུས་ཟེར་ཅན་ཡ་ལེ། ལ་དྭགས་པོ་ཙམ་ཞིག་སྐྱིད་པོ་སོང་སྟེ་ནོག་ཟེར། སྡུག་བསྔལ་པོ་ཅི་ཡ་ཟ་ནོག་ཟེར་མཁན་པོ་ཡུ་པི་བི་ཧར་ན་བཞུགས་མཁན་ནི་ག་ཏི་ཡ་ཟ། དེ་ན་སོང་སྟེ་གཟིགས་ས་ཟ། ད་དེ་རིང་ངི་ཙམ་ང་ཏང་ཚང་མ་སྐྱིད་པོ་ཆེན་ནང་སྐྱིད་པོ་མ་ཐག་ན། དེ་རིང་ངི་ས་བ་ཏན་ཏན་དེ་བའི་གྱོང་ངོ་ང་ཏང་ག་ལེབ་ཅེས་ཟེར་བ་དེ་ན་ཅང་ཐེ་ཚོམ་ཟེར་མེད་དམ། དེ་ཕི་ཡ། ངས་ངེ་ཞ་ཚང་མ་ལ་དེ་ན་ཞུ་བ་ཡིན། དེ་ནང་ནས་ཡང་དམིགས་བསལ་ལས་ང་ཏང་སི་ཊུ་ཌེནྚ་ཀུན་ལ། དང་དེ་ནས་ཕྲུ་གུ་ཟེར་ཅེས་མེད་ཀྱག་པ་རེད། བེ་ཤག་ང་ཏང་དག་ས་ཕྲུ་གུ་མ་ད་8 9དེ་ན་སིལ་ལ་འགྲོ། མ་8 9དེ་ན་དེ་རིང་8 9དེ་ན་སིལ་མཁན་ནི་ཕྲུ་གུ་དེ་དུས་ཟེར་ན་ང་ཞ་ཀོ་ལེཇ་ན་སིལ་མཁན་ཚང་མ་ཧྲ་ཡོང་། ཁོ་ཚོ་མ་ལ་ལེ་བྲེན་ལག་པ་ནི་ཙམ་ཤརཔ་ཅི་ཚང་མའི་ཀ་རི་སརཆ་ཅི་ཚང་མ་ཨེ་ཝེ་ལེ་བལ་ཡོད་དེ་ནོག་པ། ཀི་ལིག་ཨོཕ་བ་ཊན་ནི་ཀ་ཅི་ཚང་མ་ཐོབ་པ། ཕྲུ་གུ་ནི་ཙམ་སི་མཱརཊ་སྤེ་ར་ཟེར་ཉན་མཁན། སྤེ་ར་རྒྱུས་ཆ་མཁན། ཧ་གོ་མཁན། ཅི་ཅན་ནོག་པ་ལེ། དེ་ཙོགས་ལ་ཨི་ཙོགས་སྐུལ་རྒྱ་ལ་ངོས་ན་ཕེ་སི་ལི་ཊིས་སློབ་སྦྱོང་ནི་ཟུག་གི་ཆེན་པོ་ཐོབ་ཡིན་ན། སོང་པ་སང་ཨི་ཕྲུ་གུ་ཙམ་ཞིག་ང་ཏང་དེ་རིང་ཧུ་ཤར་གྱུར་ཏེ་འདུག། སོང་པ་སང་དེ་ཕི་ཡ་ངས་ངེ་ཞ་ཞུ་བ། ངེ་ཞ་འོ་ནས་བདེན་པའི་ང་ཕྲུ་གུ་མ་མང་པོ་མཐོང་ཡ་ལེ། ཀ་འོ་ནས་རྒྱ་ལ་ཌའི་རེག་ཤན་ན་ལིཌ་ཅོ་ངེན་འདུག་པ་ལེ། ལམ་སྟན་ངེན་འདུག། ཟུག་ཆུང་ནི་ན་མེ་ཅུ་རི་ཊི་ཡོངས་སོང་འདུག་པ། སོང་པ་སང་དེ་ན་མེ་ཅུ་རི་ཊི་བོར་ཏེ། ངེ་ཞ་བདེན་པའི་ཟེར་ར། ཀ་ཟུག་གི་ང་ཏང་ཚང་མ་སྐྱིད་པའི་ལམ་ཞིག་ག་ཆ་ཉན་ཅེས་ཟེར་ནོག། ད་རུང་ངི་ལ་དྭགས་པོ་ང་ཏང་སྟན་པོ་ཅོ་ཅེས་ནང་སྐྱིད་པོ་ལུས་ཤེས། ཕུན་སུམ་ཚོགས་པའི་ལ་དྭགས་ཤིག་ང་ཏང་ཨིན་ན་ཙོགས་ལ་ལུས་ཤེས། ཨི་ཁོར་ཡུག་ཟུར་པའི་ནང་ཁུག་ག་དེ་དུས་པའི་ཀ་ང་ཏང་ལ་དྭགས་སི་ནང་ཀ་ཟུག་ང་ཏང་ཐག་ཆད་དེ་ནན་དགོས་ཤེས། དེ་ཚང་མའི་ཀ་ངེ་ཞ་ཚང་མའི་ཕྱག་ལས་མཛད་དགོས་ཤེས་ཟེར་ནོག་ས་བ། མང་ཉུང་ང་ཏང་རྒྱུས་ཟ་དེ་ན། དག་ས་ཨི་ཀམ་པིའུ་ཊར་པོ་ངེ་ཞ་ཐོབ་ཏེ་ཡོད་ན། འཛམ་བུ་གླིང་ངི་ཨིན་ཕོར་མེ་ཤན་པོ་ངེ་ཞ་བ་ཊན་གཅིག་གཅིག་ནན་ཅེས་སི་ཀ་ཐོབ་ཅེས་ཟེར་ནོག། ཨི་ཀམ་པིའུ་ཊར་པོ་རྒྱ་ལ་ལམ་ཅིག་གི་ཀ་ཁོ་ལ་ཟད་ཟེར་མཁན་པོ་ངས་ཞུ་ཅེས་ཡིན། ཨི་ཀམ་པིའུ་ཊར་རི་ཀ་ནས་ཨིན་ཕོར་མེ་ཤན་པོ་རྒྱ་ལ་ནན་ན་ཟད་ཅི་ཚང་མའི་སྐོར་ལ་ཧར་ཨི་ཤུ་སི་ཀ་ངེ་ཞ་ཨི་ཀ་ཐོབ་བང་། ཡུ་ཅི་ནོག། ཡུ་ཁྲོད་པོ་ནོག་ག། ཡུ་ཁྲོད་པོ་མ་ནོག་ག། ཨའོ་ཅི་ནོག། ཨ་ཡུལ་བི་ལ་ཅི་ཆ་འདུག་ཟེར་མཁན་པོ། ལ་དྭགས་སི་ལར་ཇར་ཨིན་ཊ་རེསྚ་གུན་ནི་ནང་ཁུག་གང་ཅི་སྤེ་ར་འགྲུལ་ལེན་ཡོད་དེ་ཨིན་ཕོར་མེ་ཤན་གུན་ནང་ཐོ་རེ་ངེ་ཞ་ཡི་ཕྲུ་གུ་ན་ཨི་ཀམ་པིའུ་ཊར་རི་ཀ་ན་ཐོབ་ཅེས་ཟེར་ནོག། དེ་འོ་ནི་གང་གཟིགས་སེ་ཟ། ཟེར་ཏེ་ངས་ཞུ་བ་ཕུལ་ཅེས་ཡིན། ལས་བཟང་པོ་ཞིག་ཡོད་པ་ཡ། དེ་ངས་ཀམ་པིའུ་ཊར་པོ་ངེ་ཞ་བཏང་སྟེ་ན་ང་ཞ་མ་རེ་བ་ཆེན་མོ་ཞིག་ན་མཉམ་པོ་ངེ་ཞ་སལ་ཏེ་ནོག། དང་ངེ་ཞ་རྩོད་ད་ལ་སྐྱོད་དེ་ཡོད་ན་རྩོད་མཁན་གུན་ཡང་མ་རེ་བ་ཆེན་མོ་བོར་ཏེ་རྩོད་ད་ཟད་ཀྱག་པ་ལེ། སོང་པ་སང་དེ་རིང་ངི་ཚང་མ་གྲུབ་སྟེ་ང་ཏང་ཨི་ཀ་འགོ་འཛུགས་ཏན་ཏན་མཛད་དེ་ནོག། སྐྱོད་པ་སང་ཨི་བོ་ལས་རྒྱ་ལ་ཞིག་གི་ཕི་ཡ་ངེ་ཞ་ཁོ་ལ་ཟད་ཟེར་མཁན་པོ་ཞུ་བ་ཡིན། ངས་ཡང་མང་པོ་ཞུ་ཅེས་མི་རག། ཡང་སྐྱར་དེ་ནི་ངེ་ཞ་ཚང་མ་ལ་ཨི་ལའི་བྲེ་རི་ནང་ཀམ་པིའུ་ཊར་སོ་མ་བཏང་སྟེ་དེ་བའི་འགོ་འཛུགས་རྟེན་འབྲེལ་ལས་སྐབས་ངེ་ཞ་ཚང་མ་ལ་བཀྲ་ཤིས་བདེ་ལེགས་ཞུ། དེ་ནི་ཡང་སྐྱར་ཕྲུ་གུ་ཚང་མ་ལ་བཀྲ་ཤིས་བདེ་ལེགས་དང་བེསྚ་ཝི་ཤེས་ཞུ། ཇུ་ལེ།